ສິນນັ້ນເປັນຮົ່ມກາງຄັນຍູໃຫຍ່ບັງຫົວ, ທານນັ້ນເປັນສະບຽງໃສ່ຖົງໃຫ້ມີພ້ອມ. ການທຳບຸນໃຫ້ທານບໍລິຈາກແບ່ງປັນ, ຄົນອື່ນໄດ້ໃຊ້ໄດ້ສອຍໄດ້ຢູ່ໄດ້ກິນຈາກການອະນຸເຄາະຊ່ວຍເຫຼືອຂອງເຮົາຫັ້ນ, ຜູ້ໃດໄດ້ກິນຂອງເພິ່ນ ຄືເຮົາໄດ້ນີ້ນະ, ເພິ່ນໃຫ້ເຂົ້າໃຫ້ນ້ຳເຄື່ອງຢູ່ຂອງກິນ ເຮົາກໍ ໂອ້ຍ ສາທຸເດີ ໃຫ້ເຈົ້າໄດ້ບຸນຫຼາຍໆ ຄືກັນ. ທານນັ້ນເປັນສະບຽງຄືຫໍ່ເຂົ້າ, ຫໍ່ເຂົ້າຫໍ່ນ້ຳແມ່ນຊິຍ່າງເດີ່ນກວ້າງໆ ທາງເວິ້ງວ້າງກວ້າງໄກ, ເກີດມາຊາດໃໝ່ມັນລວຍ, ມີຢູ່ມີກິນ. ນີ້ ນອກຈາກໄປສະຫວັນແລ້ວ ກັບມາເກີດເປັນຄົນໃໝ່ ມີຢູ່ມີກິນ, ໄຮ່ນາກະຫຼາຍ ເຂົ້າກະເຕັມເລົ້າ, ງວກໄປນັ້ນກະມີ ງວກໄປນີ້ກະມີ ບໍ່ຂາດບໍ່ເຂີນ, ພໍຫຍິບພໍໃຊ້, ຢາກເຮັດບຸນກະໄດ້ ຢາກຊ່ອຍເຫຼືອຄົນກະໄດ້, ຊິກິນເອງກະໄດ້ ຊິສ້າງຫຍັງກະໄດ້ ບໍ່ຂັດສົນ. ອັນນັ້ນເກີດຈາກອານິສົງຂອງທານ. ແຕ່ມັນກະມີທຸກຄືກັນ, ລວຍກະທຸກ, ມີເງິນຫຼາຍກະທຸກ. ເຄີຍມີນິທານ ຫຼວງປູ່ພຸດທະທາດເພິ່ນເລົ່າໄວ້ ມີຄົນຂໍທານຜູ້ໜຶ່ງ ໄປນອນຢູ່ໃຕ້ບ້ານເສດຖີ, ນອນຂ້າງກຳແພງຈັ່ງຊີ້ ຄືເຮືອນໂຍມແມ່ອອກ, ມານອນຢູ່ຂ້າງກຳແພງ ເພາະວ່າຄົນທຸກຂໍທານບໍ່ມີບ່ອນຢູ່ເດ້. ມານອນຂ້າງເຮືອນເສດຖີ, ລາວມີຂຸຍ ໄປເປົ່າຂຸຍ, ຄົນເຂົາກໍເຫັນ ເຂົາກໍເຫັນສົງສານ ເຂົາກໍເອົາເງິນໃຫ້. ໄດ້ມາມື້ໃດກໍໄດ້ມື້ລະສະລຶງ.